ܝܢ ܚܙܝܬܘܢ. ܒܐܬܝܐ ܝܢܐ ܒܓܪܫܐ ܝܢܐ ܟܠܗ ܐܢܝ ܩܫ̈ܐ، ܪ̈ܒܢܝܬܐ، ܟܠܗ، ܐܝ جریمە ܦܝܫܠܗ ܦܘܚܠܬܐ، ܚܡܬ وزیر کار ܘوزیر ارشاد، ܩܕ ܗܡܙܘܡܐ ܟܬܝܒܝܬ̈ܐ ܒܟܬܒ. ܦܝܫܠܗ ܦܘܚܠܬܐ ܦܪܘܢܐ تمدید ܗܘܐ ܠܗ. ܐܢܐ ܕܫܡܢ̈ܐ ܕܥܕܬܐ ܕܩܬܘܠܝܩܝܐ. ܒܐܬܝܐ ܝܢܐ ܒܛܠܒܐ ܝܢܐ عوارض، ܒܐܬܝܐ ܝܢܐ ܩܐ مدرسة ܒܗܢܡ ܡܬܘܝܐ ܝܢܐ، ܒܡܠܝܘܢ̈ܐ ܟܬܒ̈ܐ ܒܟܬܒܐ ܠܐܟܐ ܝܢܐ ܗܐ. ܦܪܘܫܘܢ ܬܪܝ ܬܠܬܐ ܓܢܗ ܐܬܝ ܚܙܝ ܠܗܘܢ، ܐܚܪܢܐ ܠܐ ܡܝܙܢ ܐܕܝܐ. ܐܬܝ ܚܙܝ ܠܗܘܢ ܩܕ ܟܠܗ ܐܢ عوارض ܦܝܫܐ ܝܢܐ ܦܘܚܠܐ. ܒܐܬܝܐ ܝܢܐ ܒܪܚܫܐ ܝܢܐ ܐܢܐ مدرسة، ܐܝܐ ܕܐܪܥܐ ܡܝܡܘܢܐ ܫܫܐ، ܕܒܬܪ ܕܗܢ ܒܗܪ ܕܠܐ فصل. مدرسة ܒܗܢܡ، ܐܠܗܐ ܡܢܚ ܠܗ ܡܪܝ ܝܘܚܢܢ ܥܝܣܐܝ. ܐܝ ܥܕܢܐ ܕܒܫܩܠܐ ܝܠܗ مدرسة ܒܗܢܡ ܓܘ ܒܪܐ ܒܝܒܢܐ ܝܗܘܐ، ܡܢ فلکه آریاشهر ܟܠܝ ܗܘܐ ܒܚܙܝ ܗܘܐ ܠܗ ܚܕ ܕܢܐ ܒܢܝܢܐ ܬܡܐ. ܝܠܐ ܙܥܘܪܐ ܟܙܝ ܗܘܐ. ܒܐܬܝܐ ܝܠܗ ܒܬܪ ܕܘܟܐ ܡܫܟܘܚ ܠܗ ܕܘܟܐ، ܒܐܬܝܐ ܝܠܗ ܐܘܬܘܒܢܐ ܗܟܝ ܒܢܦܠܐ ܓܘ مدرسة، 4000 متر ܐܪܥܐ ܒܪܚܫܐ ܝܠܗ. ܐܗܐ ܐܪܥܐ 23، 4 ܫܢ̈ܐ ܩܕܡ ܐܕܝܐ ܚܫܬܐ ܝܠܗ. ܐܢܐ ܒܐܬܝܐ ܝܘܢ ܙܝܕܐ ܗܘܝ، ܒܪܚܫܐ ܡܬܝܒܐ ܡܢ ܡܪܢ ܙܐ، ܗܡܙܘܡܐ. ܐܡܪܢ سيدنا، ܙܘܙ̈ܐ ܕܐܝܐ ܐܪܥܐ، 4000 متر ܐܪܥܐ، ܪܒܐ ܙܘܙ̈ܐ ܝܢܐ، ܓܪܓ ܫܩܠܝ ܩܕ ܩܐ ܕܐܗܐ ܡܠܬ ܐܬܝܬܘܢ ܐܚܬܘܢ ܥܒܝ ܠܘܟܘܢ. ܟܬܝܒܝܬ̈ܐ ܠܐܟܐ ܚܕ ܚܕ ܚܙܝܬܘܢ ܠܗܘܢ، ܩܕ ܒܐܬܝܐ ܝܢܐ ܒܪܚܫܐ ܝܢܐ. ܟܬܒܐ ܟܬܝܒܢ ܩܐ ܪܦܣܢܓܢܝ، ܟܬܒܐ ܟܬܝܒܢ ܩܐ ܫܡܪܢ، ܟܬܒܐ ܟܬܝܒܢ ܩܐ ܫܗܪܕܪ، ܩܐ ܓܢܘ ܩܠܝܒܦ، ܚܕ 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 ܚܕ. ܒܐܬܝܐ ܝܠܗ ܡܛܝܐ ܝܠܗ ܠܚܕܐ ܟܠܝܬܐ، مجبور ܥܒܕܐ ܩܕ ܓܪܓ ܐܬܝ ܩܐ ܕܝܢ ܙܘܙ̈ܐ ܦܪܥܝ. کارشناس تعیین ܥܒܕܚ. ܚܕ کارشناس ܡܢܢ، ܚܕ ܡܢ شهرداری، ܚܕ مرضی‌الطرفین. 1 ܡܠܝܪܕ 20 ܡܠܝܘܢ ܬܘܡܢ̈ܐ ܛܝܡܐ ܡܬܘܝܐ ܝܢܐ ܩܕ ܩܐ ܕܝܢ ܦܪܥܝ. 1 ܡܠܝܪܕ 20 ܡܠܝܘܢ ܬܘܡܢ̈ܐ. 4، 5 ܫܢ̈ܐ ܒܓܪܫܐ ܝܠܗ ܠܐ ܝܢ ܫܪܫܘܝܐ. ܗܘ ܝܘܡܐ ܠܐ ܝܢ ܡܪܝܥܐ. ܩܕ ܐܕܝܘܡ ܐܡܪܢ ܡܪܝܥܐ ܝܠܗ، ܒܬ ܐܙܠܝ ܓܘ آژانس ܒܝܬܘܝ ܬܢܝ ܗܘ ܡܪܝܥܐ ܝܠܗ، ܩܐ ܐܬܘܪ̈ܝܐ ܠܐ ܗܘܐ. 4، 5 ܫܢ̈ܐ ܒܝܢ ܒܪܚܛܐ ܒܬܪܗ، ܐܢ 1 ܡܠܝܪܕ 20 ܡܠܝܘܢ ܬܘܡܢ̈ܐ، ܠܥܠ ܡܢ 800 ܡܠܝܘܢ ܬܘܡܢ̈ܐ ܙܘܙ̈ܐ ܦܝܫܐ ܝܢܐ ܕܪܓܐ ܓܘ ܚܘܫܒܘܢܐ ܕܥܕܬܐ ܕܩܬܘܠܝܩܝܐ ܬܗܪܢ. ܐܚܘܢܘ̈ܬܝ ܩܬܘܠܝܩܝ̈ܐ، ܚܬܘ̈ܬܝ ܩܬܘܠܝܩܝ̈ܐ، ܐܗܐ ܕܫܡܢܝܘܬܐ ܝܠܗ. ܟܘܡܘ ܠܗܘܢ ܦܘܡܢ̈ܐ ܕܐܢܝ ܓܢܬ̈ܐ ܕܒܥܝ ܕܘܒܪܘܬܐ ܕܪܝ، ܚܫܬ ܥܒܕܢ ܟܘܡܘ ܠܗܘܢ. ܐܢܐ ܟܡܐ ܝܘܡܢ̈ܐ ܩܕܡ ܐܕܝܐ ܚܫܢ ܬܦܩܬܐ ܗܘܝܐ ܠܝ ܒܚܣܝܘܬܗ، ܒܛܘܒܬܢܘܬܗ ܡܪܝ ܬܐܘܡܐ. ܬܝܒܢ ܗܡܙܡܢ. ܪܒܐ ܡܢ ܕܐܢܝ ܩܨܬ̈ܐ ܬܘܢܝܐ، ܩܨܬ̈ܐ ܐܚܪ̈ܢܐ ܩܕ ܐܝܬܢ. ܐܡܝܪܝ ܐܢܝ ܬܢܘܝܢ سيدنا ܚܕ ܒܘܩܪܐ ܒܥܝܢ ܒܩܪܢ. ܘܐܗܐ ܒܘܩܪܐ ܡܢܘܟܘܢ ܒܩܘܪܘܢ. ܡܢ ܟܠܘܟܘܢ. ܡܢ ܟܠ ܕܐܗܐ ܡܠܬ. ܐܢ ܩܨܬ̈ܐ ܕܩܡ ܝܢܐ، ܐܢ ܚܒܪ̈ܢܐ ܕܒܐܬܝܐ ܝܢܐ ܫܘܠܛܢܐ ܩܐ ܬܢܘܝܐ ܝܠܗ، ܐܝܐ ܐܢܐ ܓܪܓ ܐܬܢ ܬܢܢ ܠܗܘܢ ܝܢ ܠܐ ܬܢܢ ܠܗܘܢ؟ ܡܢܕܪܫ ܓܘܘܒܘܟܘܢ ܒܥܝܘܢ. ܟܝܢܐܝܬ ܓܪܓ ܬܢܢ ܠܗܘܢ، ܣܒܒ ܩܝܘܢܕܝܢܘܣ ܝܠܗ ܒܬܪܗ، ܐܢ ܚܕ ܚܒܪܐ ܬܢܘܝܐ ܝܢܐ. ܐܢ ܠܐ ܬܢܚ خيانة ܥܒܕܢ، ܐܢܐ ܠܐ ܝܘܢ ܝܠܝܦܐ خيانة ܥܒܕܢ. ܐܢܐ خيانة ܠܐ ܥܒܕܢ ܩܐ ܕܐܗܐ ܡܠܬ. ܟܠܗ ܐܢܝ ܩܨܬ̈ܐ، ܟܠܗ ܐܢܝ ܐܚܘܠܬ̈ܐ، ܟܠܗ ܐܢܝ ܒܐܬܝܐ ܝܢܐ ܒܪܚܫܐ ܝܢܐ ܠܐܝܬܘܬܐ. ܩܨܬ ܐܚܪܝܬܐ ܙܐ ܬܢܢ ܒܘܬ ܥܕܬܐ. ܒܝܬܐ ܕܣܒ̈ܐ ܐܝܬ ܗܘܐ ܠܢ ܐܚܢܢ ܓܘ ܬܗܪܢ. ܐܢ ܒܪܟܐ ܡܫܟܚܢܗ ܡܚܙܢܗ ܩܬܘܟܘܢ. ܠܐ ܒܝܕܥܝܐ ܟܐ ܬܢܢܗ ܩܕ ܚܪܬܐ ܐܟܐ. ܬܪܝ ܩܨܬ̈ܐ ܝܢܐ ܟܘ ܚܕ ܡܢ ܚܙܐ ܠܝ. ܟܡܐ ܫܢ̈ܐ ܩܕܡ ܐܕܝܐ ܓܝܫܐ، ܥܘܡܪܐ ܕܪܒܢܝܬܐ ܓܘ ܓܝܫܐ، ܥܘܡܪܐ ܕܒܝܬܐ ܕܩܐ ܓܘ ܦܪܕܝܣ ܐܝܬܢ، ܬܡܐ ܟܘ ܬܪܝܫܒܐ ܚܕ ܪܙܐ ܕܗܘܐ ܓܘܗ. ܥܘܡܪܐ ܕܒܗܒܘܕܝ، ܟܢܘܢܐ ܝܘܚܢܢ ܪܣܘܠ، ܐܪܒܥܐ ܚܡܫܐ ܫܢ̈ܐ ܩܕܡ ܐܕܝܐ ܕܒܝܪܐ ܝܗܘܐ. ܐܕܝܘܡ ܩܐ ܕܝܬܘܢ ܝܠܗܘܢ ܒܪܟܟܝ ܫܦܝܠ ܠܗܘܢ ܗܡܢܘܢ ܥܠܝ. ܛܠܒܬܐ ܗܘܐ ܠܗ ܐܫܬܐ ܫܒܥܐ ܝܪ̈ܚܐ ܕܒܝܪܐ ܝܗܘܐ. ܗܝܟ ܡܢܕܝ ܩܐܝ ܠܐ ܝܗܘܐ ܬܘܢ. ܪܒܐ ܦܪܨܘܦ ܩܐܝ ܐܡܪ ܗܘܐ ܩܡ ܚܕ ܫܘܠܐ ܠܝܬ ܗܘܐ ܠܗ، ܐܡܪܢ ܐܢܐ ܠܐ ܡܨܢ ܟܐ ܐܙܠܢ ܕܚܠܬ ܥܒܕܢ. ܠܐ ܚܒܪܐ ܐܝܬ ܠܝ ܦܝܫܬܐ ܝܠܗ ܕܒܝܪܬܐ، ܠܐ ܩܐ ܕܝܝ ܫܘܠܛܢܐ ܬܘܢܝܐ ܝܠܗ، ܠܐ ܥܕܬܐ ܬܘܢܝܐ ܝܠܗ، ܐܢܐ ܡܘ ܟܐ ܡܨܢ ܥܒܕܢ. ܒܬܪ ܐܫܬܐ ܫܒܥܐ ܝܪ̈ܚܐ ܕܒܝܪܬܐ ܕܐܢܝ ܬܠܬܐ ܕܘܟܢ̈ܐ، ܚܣܝܘܬܗ ܡܪܝ ܪܡܙܐ ܩܐܝ ܐܡܝܪܗ ܩܕ ܐܗܐ ܕܒܝܪܬܐ ܝܠܗ ܚܕ ܫܘܠܐ، ܐܡܝܪܗ ܝܠܗ ܢܝܣܢ. ܐܡܝܪܗ ܓܝܫܐ، ܒܗܒܘܕܝ، ܦܪܕܝܣ. ܐܡܝܪܗ ܒܫܡܐ ܩܐ ܒܗܒܘܕܝ ܐܢܐ ܗܝܟ ܡܢܕܝ ܠܐ ܝܠܗ. ܡܚܠܝ ܠܝ، ܐܘܦ ܚܕ ܦܨܘܠܬܐ ܐܢܐ ܩܐ ܒܗܒܘܕܝ ܠܐ ܫܢܐ. ܣܒܒ ܩܫܐ ܬܡܐ ܚܕ ܦܪܢܣܝܐ ܝܠܗ، ܐܢܐ ܐܝܙܓܕܐ ܕܐܬܘܪܝܐ ܝܘܢ، ܡܢ ܐܬܪ̈ܘܬܐ ܐܚܪ̈ܢܐ ܫܘܠܐ ܠܝܬ ܠܝ. ܩܐ ܬܡܐ ܐܢܐ ܦܨܘܠܬܐ ܠܐ ܫܢܐ. ܐܝܢܐ ܦܪܕܝܣ، ܓܝܫܐ، ܐܢܐ ܦܡܣܢ. ܐܬܝܐ ܚܝܫܐ ܡܘܪܝܙܘܢ، ܐܬܝܐ ܝܢܐ ܡܫܬܐܠܢ̈ܐ ܕܐܬܪܐ، ܐܬܝܐ ܝܢܐ ܓܘ ܕܗܝ ܥܘܡܪܐ، ܓܘ ܓܝܫܐ. ܡܪܝ ܪܡܙܐ ܒܝ ܝܠܗ، ܐܠܦܘܢܣ ܟܪܝܣܬܘ ܒܝ ܝܠܗ ܪܒܢܬܐ ܕܡܫܬܐܠܢܬܐ ܬܡܐ، ܘܬܪܝ ܡܫܬܐܠܢ̈ܐ ܕܐܬܪܐ. ܥܕܢܐ ܟܠܝܢ ܗܡܙܘܡܐ، ܕܪܐ ܐܡܝܪܗ ܐܝ ܒܝܬ ܟܘܠܝܐ ܚܕܟܡܐ ܡܢ ܡܢ ܒܪ ܨܠܝ ܐܠܬܚ ܐܚܢܢ ܙܐ ܗܡܙܡܚ. ܐܡܝܪܝ ܐܚܬܘܢ ܗܡܙܡܬܐ ܠܝܬ ܠܘܟܘܢ. ܘܗܪ ܗܘ ܝܘܡܐ ܦܘܩܕܢܐ ܬܚܬܐ ܕܓܝܫܐ ܝܗܘܐ. ܘ10، 15، 20 ܝܘܡܢ̈ܐ ܒܬܪ ܗܕܟ ܚܝܫܐ ܦܪܕܝܣ. ܐܬܝܐ ܝܢܐ ܬܡܐ، ܡܝܩܪܐ ܐܠܦܘܢܣ، ܬܪܝ ܡܫܬܐܠܢ̈ܐ، ܕܘܬܢܘܬܗ ܡܪܝ ܪܡܙܐ، ܡܢܕܝ، ܬܡܐ ܙܐ ܦܝܫܠܗ ܦܬܝܚܬܐ. ܐܙܠ ܚܕ ܦܨܘܠܬܐ ܝܠܗ. ܐܢܐ ܩܕ ܒܥܝܢ ܕܘܪܢ ܠܗܘܢ ܟܠܗ. ܐܬܐ ܠܝ، ܡܛܐ ܠܝ ܠܚܕ ܐܝܟܢܝܘܬܐ ܒܘܬ ܩܨܬܐ ܘܐܗܘܠܬܐ ܕܒܝܬܐ ܕܣܒ̈ܐ. ܒܝܬ ܣܒ̈ܐ ܓܘ ܬܗܪܢ ܫܡܝܥܐ ܝܬܘܢ ܒܣ ܘܒܠܟܐ ܟܠ ܚܕ ܡܢܘܟܘܢ ܒܝܕܥܝܐ ܝܬܘܢ. ܐܗܐ ܒܝܬ ܣܒ̈ܐ ܥܕܢܐ ܕܩܕܡ ܩܝܡܐ ܐܒܝ ܗܘܐ، ܐܗܐ ܒܝܬ ܣܒ̈ܐ ܦܝܫܐ ܝܠܗ ܝܗܒܐ ܩܐ ܪܒܢܝܬܐ ܕܓܢܕܪܡ ܚܡܐ ܕܦܪܗ ܡܠܟܬܐ. ܒܕܒܚܐ ܝܠܗ ܩܐ ܪܒܢܝܬܐ ܕܓܢܕܪܡ. ܐܗܐ ܒܝܬ ܣܒ̈ܐ ܒܐܬܝܐ ܝܢܐ، ܒܬܪ ܩܝܡܐ ܗܘܝܐ ܝܠܗ، ܟܠܗ أموال ܕܒܝܬܐ ܡܠܟܝܐ، ܟܠܗ ܒܐܬܝܐ ܝܢܐ مصادرة ܗܘܝܐ ܝܢܐ. ܐܗܐ ܒܝܬܐ ܩܕ ܦܝܫܐ ܝܠܗ ܝܗܒܐ ܩܐ ܕܐܢܝ ܪܒܢܝܬܐ ܕܓܢܕܪܡ، ܐܗܐ ܒܝܬܐ ܒܐܬܝܐ ܝܠܗ ܗܘܝܐ ܝܠܗ، مصادرة ܗܘܝܐ ܝܠܗ ܡܚܝܢܐ. مصادرة ܗܘܝܐ ܝܠܗ، ܟܠܗ أموال ܕܦܪܗ ܒܪܚܫܐ ܝܢܐ ܩܐ، ܡܛܝܐ ܝܢܐ ܩܐ پژوهشکده فرهنگی دانشگاه وزارت علوم. ܦܝܫܐ ܝܢܐ ܝܗܒܐ ܩܐ ܕܐܢܝ، ܥܕܢܐ ܝܗܒܐ ܝܢܐ ܩܐ ܕܐܢܝ، ܐܢܝ ܒܫܩܠܐ ܝܢܐ، ܫܕܘܪܐ ܝܢܐ إخطارية، ܩܕ ܬܝܡܘܢ ܓܪܓ ܐܚܬܘܢ ܗܢܐ ܐܬܝܬܘܢ ܥܒܕܝܬܘܢ. تخلیه ܓܪܓ ܥܒܕܝܬܘܢ ܠܗ، مقبول ܝܢܐ ܩܕ تخلیه ܕܐܗܐ ܓܪܓ إقدام ܥܒܕܝܬܘܢ ܥܠܘܗ ܐܬܝܐ ܗܘܝܐ. ܟܬܒܐ ܦܝܫܐ ܟܬܝܒܐ ܩܐ ܕܝܝ، ܚܡܐ ܕܚܣܝܘܬܗ ܡܪܝ ܪܡܙܐ، ܘܚܘܟܡܐ ܕܩܕ ܐܬܝܐ ܝܠܗ آسایشگاه مریم ܐܬܝܬ ܠܗ ܒܚܙܝܐ ܝܘܢ، ܪܒܢܬܐ ܐܗܐ ܘܪܩܐ ܝܗܒܠܗ ܩܬܝ، ܩܕ ܬܡܐ ܡܫܬܐܠܢܬܐ ܝܠܗ. ܥܕܢܐ ܕܐܗܐ ܘܪܩܐ ܐܢܐ ܒܐܬܝܐ ܝܘܢ ܒܚܙܝܐ ܝܘܢ، ܓܫܘܩܘܢ ܐܗܐ ܗܠ ܕܗܝ ܥܕܢܐ ܠܐ ܝܕܥܢ ܡܘ ܝܠܗ، ܠܐܟܐ ܐܗܐ ܦܝܫܐ ܝܠܗ ܝܗܒܐ ܩܐ ܕܝܢ، ܩܕ ܐܡܙܕ نماینده ژاندارم ܓܘܗ ܝܠܗ، نماینده ناحیه ܕܐܪܒܥܐ ܕفرنجی ܝܠܗ ܓܘܗ، نماینده دفتر جنوب فرح ܓܘܗ ܝܠܗ، ܗܝܟ ܫܡܐ ܡܢܢ ܠܝܬ ܓܘܗ. ܐܘܦ ܚܕ ܫܡܐ ܡܢ ܕܝܢ ܐܬܘܪ̈ܝܐ ܠܝܬ ܩܕ ܗܘܐ ܓܘܗ. ܟܠܗ ܦܨܘܠܝܬ̈ܐ ܦܝܫܐ ܝܢܐ ܫܘܢܝܐ، ܡܛܝܐ ܝܠܗ ܠܚܕ ܐܝܟܢܝܘܬܐ ܩܕ ܒܐܬܝܐ ܝܘܚ، ܒܬܝܒܢ، ܗܡܙܘܡܘܢ، ܒܛܠܒܢ ܩܕ ܐܗܐ ܓܗܐ ܗܠ ܗܘܐ. ܐܗܐ ܩܨܐ ܓܗܐ ܐܬܝܐ ܚܬܡܐ، ܦܝܫܐ ܝܗܒܠܬܐ ܩܐ ܕܝܢ ܐܗܐ ܒܝܬܐ، ܟܘܢ ܒܥܝ ܬܚܠܝ ܥܒܕܝ ܠܗ ܩܐ رئیس جمهور ܟܬܒܐ ܒܟܬܒܢ، ܬܢܘܝܢ، ܓܘ ܚܕ ܓܡܥܬܐ ܩܐ شهدا ܦܝܫܐ ܝܠܗ ܡܪܢ ܙܐ ܝܬܝܒܐ ܝܠܗ، ܐܢܐ ܝܬܝܒܢ، آقای دهقان رئیس بنیاد شهید ܝܬܝܒܐ ܝܠܗ، رئیس جمهور. ܓܘ حضور ܡܪܢ ܐܓܐ ܐܗܐ ܗܠ ܥܒܕ ܠܗ. دستور ܝܗܒܠ سریع ܗܠ ܥܒܕ ܠܗ. ܒܐܬܝܐ ܝܢܐ ܒܟܬܒܢ ܟܬܒܐ، ܡܬܒܝܢܐ جلسة، ܘܓܘ ܕܗܝ جلسة ܩܕ ܦܝܫܐ ܩܛܝܥܬܐ ܡܘ ܓܪܓ ܗܘܝܐ. ܛܝܡܐ ܡܬܒܝܢܐ ܓܘ ܕܗܝ ܓܡܥܬܐ 1 ܡܠܝܪܕ 200 ܡܠܝܘܢ ܬܘܡܢ ܛܝܡܐ ܕܐܝܐ ܕܘܟܐ. ܚܕ ܛܝܡܐ ܪܒܐ ܠܬܚܬ ܡܬܒܝܢܐ، ܣܒܒ ܩܘܪܒܐ 600 ܡܬܪ ܐܪܥܐ ܝܠܗ، ܡܬܪ ܕܐܪܥܐ ܒܨܘܪܬܐ ܬܡܐ ܐܕܝ 3-4 ܡܠܝܘܢ، ܠܐ، 3-4 ܡܠܝܪܕ ܝܠܗ. ܝܥܢܝ ܐܬܝܐ ܙܐ 3-4 ܡܠܝܪܕ ܛܝܡܐ ܕܐܝܐ ܦܠܛ ܥܠ ܐܘܝܕܠܐ، ܡܢ ܣܒܒ ܟܠܗ ܐܝ منطقة تجاری ܝܠܗ. ܒܐܬܝܐ ܝܢܐ ܛܝܡܐ ܡܬܒܝܢܐ 1 ܡܠܝܪܕ 200 ܡܠܝܘܢ̈ܐ، ܡܪܐ 200 ܡܠܝܘܢ̈ܐ ܐܚܢܢ ܠܐ ܝܘܚ ܒܥܝܐ ܡܢܘܟܘܢ، 600 ܡܠܝܘܢ̈ܐ ܠܐ ܝܘܚ ܒܥܝܐ، 600 ܡܠܝܘܢ̈ܐ ܗܠ. ܡܚܒܘܪܐ ܝܢܐ ܩܐܝ، ܡܪܐ ܕܐܙܠܝܬܘܢ ܗܝܟ ܡܢܕܝ ܠܐ ܗܡܙܡܬ. ܐܚܟܝ صورت جلسه تنظیم ܥܒܘܕܘܢ ܠܗ، ܗܪ ܐܢܝ 600 ܡܠܝܘܢ̈ܐ ܐܢܐ ܐܙܠܢ رئیس جمهور ܗܡܙܡܢ ܐܝܐ ܫܩܠܢ ܠܗ. ܐܢ ܐܚܬܘܢ ܐܝ صورت جلسه ܚܙܝܬܘܢ، ܐܢܐ ܚܙܝܢ. ܘصورت جلسه ܕ600 ܡܠܝܘܢ̈ܐ ܗܘܝܬ ܠܗ 800 ܡܠܝܘܢ̈ܐ. ܐܝܐ ܙܐ ܟܠܢܐܝܬ ܩܕ مصادره ܗܘܝܐ ܝܠܗ، ܐܬܝܬ ܠܗ ܦܪܩܬ ܠܗ ܚܫܬܐ ܝܠܗ. ܐܢܝ ܐܚܘܠܬ̈ܐ ܐܚܟܝ ܬܘܢܝܐ ܠܝ ܩܕ ܚܫܒܐ ܠܢ ܐܗܐ ܬܚܡܢܬܐ ܠܐ ܐܬܝܐ ܗܘܝܐ ܩܕ ܐܢܐ ܐܗܐ ܥܕܬܐ ܐܝ ܥܕܬܐ. ܐܚܘܢܘ̈ܬܝ ܚܬܘ̈ܬܝ ܗܕܡ̈ܐ ܕܥܕܬܐ ܐܘܢܓܠܝܬܐ، ܚܫܬ ܒܕܢ، ܚܫ ܠܘܟܘܢ ܬܗܪܢ، ܚܕ ܪܝܫܐ ܡܚܝܬܘܢ ܒܬ ܩܒܝܪ̈ܘܬܐ، ܙܠ ܐܝ غربیܐ ܐܙܠܝܬܘܢ. ܐܘܬܘܒܢ ܐܬܝܬ ܠܗ ܡܛܝܬܐ ܝܠܗ ܗܠ ܓܘܝܕܐ ܕܒܬ ܩܒܝܪ̈ܘܬܐ. ܘܟܠܝܬܐ ܝܠܗ. ܘܟܠܝܬܐ ܝܠܗ، ܐܕܝܘܡ ܙܐ ܟܠܝܬܐ ܝܠܗ، ܗܠ 17، 18 ܐܚܪ̈ܢܐ ܒܬ، ܫܢ̈ܐ ܐܚܪ̈ܢܐ ܒܬ ܟܠܝܐ. ܣܒܒ ܦܘܩܕܢܐ ܫܩܝܠܐ ܠܝ ܩܐ 25 ܫܢ̈ܐ ܡܘܟܠܝܐ ܠܝ ܐܘܬܘܒܢ ܩܐ ܓܗܐ ܡܚܝ ܗܘܐ ܠܗ، ܐܡܪܝ ܠܐ ܫܒܩܢ ܡܚܐ ܡܚܝܬܘܢ، ܝܣܩܝܬܘܢ ܫܡܝܐ ܨܠܝܬܘܢ. تصویب ܥܕܢܐ 25 ܫܢ̈ܐ ܐܝܕܐ ܠܐ ܕܪܝ. ܐܢܝ ܟܠܗ ܡܘܚܒ̈ܝ ܬܘܢܝܐ ܠܝ ܐܠ ܩܪܘܟܘܢ، ܗܡܢܘܢ ܐܠܝ ܒܢ ܚܕ ܬܢܝ. ܗܡܢܘܢ ܐܠܝ ܒܢ ܚܕ ܬܢܝ. ܣܒܒ ܠܐ ܝܘܢ ܒܥܝܐ ܫܘܠܐ ܬܢܢ ܩܐ ܡܢ ܐܬܢ ܝܬܒܢ ܗܡܙܡܢ ܡܢܗ. ܓܘ ܕܐܝ ܚܕ برنامه ܩܕ ܐܢܐ ܓܘ ܒܬܘ̈ܬܘܟܘܢ ܫܕܘܪܐ ܒܐܬܝܐ ܝܠܗ ܒܬܪ ܝܠܗ ܓܘ ܒܬܘ̈ܬܘܟܘܢ، ܪܒܐ ܩܨܬ̈ܐ، ܪܒܐ ܗܓܬ̈ܐ، ܒܠܟܐ ܦܫܝܛܐ ܙܐ ܡܬܒܝܢ ܓܘܗ. ܐܝܢܐ ܠܐ ܝܘܢ ܒܐܬܝܐ ܩܬܘܟܘܢ ܟܬܒܢ ܐܢܝ ܕܝܕܓܢܐ ܩܕ ܒܡܘܕ ܥܝܢܐ ܐܠܢ ܒܥܝ ܡܥܒܕܝ ܓܫܩܝ ܒܢܬ̈ܐ ܕܝܢ، ܢܘܒܐ، ܕܗܒܐ، ܒܪܝܠܝܢܬܐ، ܐܬܚ ܐܚܢܢ ܒܢܬܢ ܙܒܢܚ ܠܗܘܢ. ܗܝܡܢܘܬܢ، ܐܝܬܘܬܢ، ܚܩܪܢ ܙܒܢܚ ܠܗܘܢ. ܐܢ ܒܥܝܚ ܝܬܒܚ ܥܠ ܕܐܢܝ ܩܨܬ̈ܐ، ܓܪܓ ܝܕܥܚ ܟܠ ܚܕ ܡܢܕܝ ܒܚܕ ܨܠܠܘܬ. ܐܢ ܒܐܬܝܐ ܝܠܗ ܚܕ ܕܐܢܐ ܦܪܨܘܦܐ ܒܟܠܝܐ ܝܠܗ ܡܪܐ ܩܘܪܐܢ ܡܩܕܢܗ ܓܘ ܐܡܪܝܟܐ، ܫܒܬܐ ܠܐ ܝܠܗ ܬܡܘܡܢܐ ܒܐܬܝܐ ܝܘܢ ܒܟܠܝܐ ܝܘܢ ܗܡܙܘܡܐ، ܡܪܢ ܐܢܬ ܩܘܪܐܢ ܠܐ ܝܘܬ ܡܩܘܕܐ، ܐܢܬ ܫܡܐ ܕܡܫܝܚܐ ܡܩܘܕܐ، ܒܕܐܗܐ ܦܨܠܐ ܒܪܢ ܓܘܗ. ܡܐܝ ܓܘ ܕܐܗܐ ܡܠܬ ܗܠ ܐܕܝܘܡ ܬܘܚܡܢܐ ܝܠܗ، ܐܢܬ ܬܢܝ ܟܡܐ ܓܗ̈ܐ ܫܡܐ ܕܡܫܝܚܐ ܓܘ ܩܘܪܐܢ ܦܝܫܐ ܝܠܗ ܟܬܝܒܐ. 77 ܓܗ̈ܐ ܦܝܫܐ ܝܠܗ ܟܬܝܒܬܐ عیسی، مسیح، روح الله، نصارا. ܫܡܢ̈ܐ ܕܩܐ ܡܫܝܚܐ ܡܘܚܒ̈ܝ. ܒܐܬܝܐ ܝܢ ܐܢܝ ܦܠܘܛ̈ܐ، ܚܕ ܡܪܐ ܡܬܝܘܢ ܕܦܢܝ ܡܪܢ ܬܐ ܦܠܛ ܠܗ internet ܘsearch ܥܒܕ ܠܗ ܐܢܝ ܦܠܘܛ̈ܐ ܝܠܗ ܩܕܝ. ܒܐܬܝܐ ܝܢ ܒܟܠܝܐ ܝܢ ܗܡܙܘܡܐ. ܗܡܙܡܬܝ ܥܕܢܐ ܦܪܩܐ ܝܠܗ، ܟܠ مجلس ܠܐ ܩܠܘܠܐ. ܒܐܬܝܐ ܒܢܫܩܐ ܚܕ ܐܢܐ ܡܠܐ، ܒܫܡܐ ܕآقای هاشمیان، نمایندهٔ رفسنجان، ܐܗܐ سکته ܕܝܠܗ، ܐܘܪܚܐ ܗܕܟܐ ܒܪܚܫܐ ܝܠܗ. ܒܐܬܝܐ ܝܢܐ ܒܐܡܪܐ حاج آقا هاشمیان، آقای بیدکولیا می‌خواد شما رو ببینه. ܪܚܫܢ ܩܘܪܒܐ، ܩܪܒܘܢܢ ܐܠܗ، ܒܐܡܪܐ اجازه ܒܝܗܒܬ ܩܐ ܕܐܢ ܦܪܨܘܦܐ ܕܩܕ ܡܪܢ ܐܢܐ ܒܣܝ. ܒܐܡܪܐ آقای بیدکولیا، اجازه ܒܝܗܒܬ ܐܢܐ ܡܢ ܦܘܡܘܟ ܢܫܩܢ؟ ܘܗܡܢܘܢ ܐܢܝ ܣܪܣܬܘܬ ܐܢܐ ܫܘܟܐ ܒܝܠܝ ܐܗܐ ܡܘܕܝ ܚܒܪܐ ܬܢܘܝܐ ܝܠܗ. ܪܒܐ ܡܢ ܡܠܐ إكراه ܐܝܬܠܗܘܢ ܐܝܕܐ ܝܗܒܝ. ܚܕ ܐܢܐ معاون دانشگاه آزاد ܐܝܬ ܗܘܐ ܒܫܡܐ ܕدكتور فرمند، ܐܝܕܐ ܗܠ ܕܘܝܡܐ ܕܝܗܘܐ 5 ܫܢ̈ܐ ܐܝܕܐ ܡܢ ܗܝܟ ܚܕ ܡܢ ܕܝܢ ܚܡܫܐ ܫܢ̈ܐ ܐܝܢܐ ܒܝܗܘܐ. ܠܐ ܝܗܘܐ ܡܠܐ. ܐܝܢܐ ܐܗܐ ܦܘܡܐ ܡܘܬܐ ܠܗ ܣܦܬ، ܡܘܬܐ ܠܗ ܥܠ ܣܦܬ ܢܫܩ ܠܗ، ܐܡܝܪܗ ܐܗܐ ܦܘܡܐ ܢܫܩܬܐ ܐܝܬ ܠܝ، ܣܒܒ ܐܗܐ ܦܘܡܐ ܒܝ ܠܗ ܥܠܬܐ ܕܦܘܪܩܢܐ ܕܐܝܪܢ ܒܝܕ ܨܠܝܒܐ. ܐܡܝܪܝ ܩܡܘ ܗܕܟܐ ܗܘܐ؟ ܐܡܝܪܗ ܐܗܐ ܗܡܙܡܬܐ ܕܝܘܟ ܝܠܗ ܥܠܬܐ، ܐܚܢܢ، ܐܢܐ شخصاً ܚܕ ܢܦܣ ܓܪܫ ܠܝ، ܣܒܒ ܐܢܐ إمام جماعة ܕܚܡܫܐ ܝܘܢ. ܠܐ ܐܢܐ، ܪܒܐ ܡܢ ܕܐܢܝ ܡܫܬܐܠܢ̈ܐ ܕܝܢ ܩܐ ܓܘ ܡܟܝܕܘܢܝܐ، ܐܗܐ DVD ܕܝܘܟ ܒܬ ܡܬܝ ܠܗ پخش ܥܒܕܝ ܠܗ ܓܘ ܡܟܝܕܘܢܝܐ. ܩܕ ܬܢܝ ܟܪ̈ܣܛܝܢܐ ܕܝܢ ܐܢܝ ܢܗܐ ܐܠ ܕܐܢܝ ܠܐ ܕܩܪܝܬܘܢ ܗܐ. ܐܢܝ ܠܝܬ ܠܗܘܢ ܝܣܘܪܐ ܡܢ ܕܗܘ ܦܪܨܘܦܐ، ܩܕ ܐܢܝ ܓܘܓܐ ܒܓܘܓܐ ܝܢܐ. ܐܢܝ ܟܪ̈ܣܛܝܢܐ ܕܝܢ ܝܢܐ، ܐܢܝ ܒܢܘܢ̈ܐ ܕܝܢ ܝܢܐ، ܐܢܝ ܐܚܘܢܘ̈ܬܐ ܕܝܢ ܝܢܐ، ܘܐܗܐ ܫܘܠܐ ܐܬܝ ܠܗ ܥܒܕ ܠܗܘܢ. ܐܗܐ تصميم ܓܘ ܚܕ لحظة ܐܢܐ ܕܒܝܩܘܢ. ܐܢܐ ܠܐ ܡܨܢ ܐܬܝܢ ܝܬܒܢ ܠܐܟܐ ܣܓܘܝ ܪܦܪܢܕܘܡ ܡܬܢ ܩܐ ܕܝܘܟܘܢ ܩܕ ܐܢܐ ܐܗܐ ܫܘܠܐ ܥܒܕܢ ܝܢ ܠܐ ܥܒܕܢ. ܐܢܐ ܠܐ ܡܨܢ ܩܝܡܢ ܟܠܢ تصميم ܕܒܥܝ ܕܒܩܢ ܚܕ ܕܩܝܩܐ إجازة ܐܠܝ. ܐܢܐ ܐܙܠܢ ܬܠܝܦܘܢ ܡܚܢ، ܒܩܪܢ ܐܝܬܐ ܐܬܢ ܗܡܙܡܢ ܚܫ ܠܗ. ܐܝ ܩܘܡܬܐ ܓܗܐ ܩܘܡܐ ܚܫ ܠܗ. ܐܢܐ ܐܕܝܘܡ ܐܘܦ ܚܕ ܡܫܬܐܠܢܐ ܓܘ ܕܐܗܐ ܐܬܪܐ ܠܝܬܢ، ܩܕ ܐܕܝܘܡ ܠܐ ܐܬܐ ܝܕܥ ܩܐ ܕܝܝ، ܠܐ ܐܬܐ ܒܫܡܐ ܝܕܥ ܠܝ، ܡܢ ܪܚܩܐ ܚܙܐ ܠܝ. آقای احمدی‌نژاد ܥܕܢܐ ܚܙܐ ܠܝ ܟܐ ܬܢܐ آشوری را می‌شه بوسید. ܚܦܩ ܠܝ ܓܘ ܚܦܩܘ. آقای خاتمی ܟܐ ܝܗܘܐ ܒܚܦܩ ܠܝ ܓܘ ܚܦܩܘ. ܐܝ روابط عمومی ܩܕ ܦܝܫܠܗ ܬܘܢܝܬܐ ܐܡܪܐ روابط عمومی ܓܪܓ ܗܘܝܐ، ܐܢܝ ܝܢܐ. ܐܢܝ ܝܢܐ. ܐܢܐ ܚܕ ܒܒܗܡܢ ܗܘܐ، ܠܐ ܝܠܗ ܠܒܠܝ ܟܡܐ ܬܚܡܘܢܢ، ܚܕ ܒܒܗܡܢ ܗܘܐ ܝܢ ܬܪܝ ܒܒܗܡܢ ܗܘܐ، ܠܐ ܚܟܠܝܢ ܗܘܐ ܗܡܙܘܡܐ ܣܓܘܝ. ܐܡܝܪܝ ܠܒܝ ܒܛܠܒܐ ܝܠܗ ܦܪܫܝܬܐ ܫܦܝܪܐ ܗܘܝܐ ܠܗ. ܐܡܝܪܝ ܠܒܝ ܒܛܠܒܐ ܝܠܗ ܦܪܫܝܬܐ ܫܦܝܪܐ ܗܘܝܐ ܠܢ، ܫܠܝܐ ܗܘܝܐ ܠܢ، ܫܘܦܪܐ ܕܡܠܬܢ ܡܚܙܚ ܠܗ. ܩܐ ܡܠܬܢ ܚܩܪܐ ܩܢܚ ܓܘ ܕܐܗܐ ܐܬܪܐ. ܗܪ ܓܘ ܕܗܝ ܗܡܙܡܬܝ، ܐܚܘܢܝ ܡܘܚܒܐ ܣܘܓܘܝܠܐ ܕܠܒܝ، دكتور لورنس ܐܢܘܝܬܟܝܐ ܝܬܝܒܐ ܗܘܐ ܠܐܟܐ. ܩܬܘ ܐܡܝܪܝ، ܒܝܬܘܢ ܪܒܐ ܡܢܘܟܘܢ ܠܐܟܐ. ܐܡܝܪܝ ܠܒܝ ܒܛܠܒܐ ܝܠܗ ܗܘܝܐ ܠܢ ܚܕ ܓܡܥܬܐ، ܡܠܬ ܠܐ ܫܪܫܚ. ܝܬܒܚ ܡܘܝܕܠܐ ܗܡܙܡܚ. ܩܡܘ ܐܗܐ ܒܛܠܒܐ ܝܘܢ ܗܘܐ؟ ܣܒܒ ܠܒܝ ܠܐ ܝܗܘܐ ܒܛܠܒܐ ܚܕ ܠܟܐ ܐܬܝ ܗܘܐ ܠܕܟܬܘܪ ܠܘܪܢܣ ܢܒܝܐ ܬܟܝܐ. ܗܡܢܘܢ ܒܕܐܗܐ ܨܠܝܒܐ ܠܒܝ ܠܐ ܝܗܘܐ ܒܛܠܒܐ. ܐܕܝܐ ܙܐ ܠܒܝ ܠܐ ܝܠܗ ܒܛܠܒܐ. ܘܐܕܝܐ ܐܗܐ ܚܒܪܐ ܬܢܘܝܘܢ ܩܐ ܕܐܢ ܦܪܨܘܦܐ ܕܩܕ ܠܟܐ ܡܝܢܐ ܠܚܕ ܒܪܘܢܐ ܕܐܗܐ ܡܠܬ. ܬܘܡܘܢ ܓܘ ܒܝܬܘܟܘܢ. ܩܐ ܐܒܕ ܐܒܕܝܢ ܐܡܝܢ. ܒܣ ܐܚܪܢܐ ܚܛܝܬܘ ܠܐܗܐ ܡܠܬ. ܚܕ ܕܘܪܐ، ܬܪܝ ܕܘܪ̈ܐ، ܚܡܫܐ ܕܘܪ̈ܐ، 10 ܕܘܪ̈ܐ. ܒܣ ܗܘܠܗ، ܚܛܝܬܐ ܝܠܗ. ܐܝܩܪܐ ܕܓܢܘܟܘܢ ܡܢ ܕܐܗܐ ܙܘܕܐ ܠܐ ܡܨܠܝܡܘܢ ܠܣܘܓܝܠܝ. ܐܢܐ ܕܟܬܘܪ ܠܘܪܢܣ، ܚܡܫܐ ܫܢ̈ܐ ܓܘ ܡܘܬܒܐ ܝܠܗ، ܐܢܐ ܙܡܝܩܐ ܝܘܢ. ܫܡܝܬܐ ܝܥܢܝ ܠܡܘܝܕܠܐ. ܠܐ ܕܩܪܐ، ܠܐ ܣܢܝܬܐ، ܠܐ ܕܘܒܪܘܬܐ، ܠܐ ܡܟܦܬܐ، ܠܐ ܗܝܟ ܡܢܕܝ. ܘܩܐ ܕܐܢ ܦܪܨܘܦܐ ܚܫܝܚܐ ܕܡܠܬܝ ܡܪܐ. ܩܐ ܕܐܢ ܩܕ ܒܚܝܠܐ ܦܝܫܐ ܝܢܐ ܓܪܝܫܐ، ܬܡܢܝ ܐܙܠܚ ܦܠܢ ܕܘܟܐ. ܡܪܢ ܣܘܓܝܠܝ، ܚܕ ܦܪܟܐ ܕܡܓܕ ܟܠܝܡܘܢ ܩܘܝܐ ܬܚܡܢܬܘܟܘܢ، اعتقادܘܟܘܢ. ܐܗܐ ܚܘܪܝ، ܐܘܐ ܚܘܪܝ، ܐܗܐ ܕܘܣܬܝ، ܐܘܐ ܪܚܡܝ، ܐܗܐ ܚܢܡܝ، ܐܗܐ ܐܘܐ. ܐܢܐ ܩܨܬ̈ܐ ܟܠ ܫܒܩܚ، ܡܘܪܕܢܐ ܝܘܚ. ܡܘܪܕܢܐ ܝܘܚ ܐܕܝܘܡ. ܐܕܝܘܡ ܓܘܢܩܢ ܚܡܬܢ ܝܬܝܒܐ ܝܢܐ ܠܐܟܐ. ܐܢܐ ܡܢ ܕܐܗܐ ܒܪܬܝ ܣܘܓܘܠ ܥܙܝܙܬܝ ܩܐ ܓܗܐ ܩܕܡܝܬܐ ܒܟܠܝܐ ܝܠܗ ܠܐܟܐ ܒܬܪ ܬܪܝܒܘܢ. ܠܐܬܪܐ ܕܫܒܚ ܚܝܠܢܐ ܠܐܝܩܪܗ. ܐܢܝ ܒܚܕ ܥܕܢܐ ܬܪܘܩܬܐ، ܒܚܕ ܬܪܘܩܬܐ ܡܚܝܬܐ، ܟܠ ܐܬܫܐ ܒܬܫܐ ܕܐܗܐ ܕܘܢܝܐ ܦܠܘܛܐ ܝܢܐ، ܐܬܫܐ ܒܬܫܐ ܟܠ ܡܢܕܝ ܦܠܘܛܐ ܝܢܐ. ܐܢܝ ܕܥܬܝܕܢ ܝܢܐ. ܐܢܐ ܐܗܐ ܕܘܪܐ ܐܬܝܢ ܓܢܝ ܟܢܕܝܕܐ ܥܒܝܕܘܢ ܐܚܟܝ ܒܘܬ ܚܛܪ ܓܝܠܐ ܕܡܠܬܝ. ܐܚܟܝ، ܐܚܟܝ، ܐܚܟܝ. ܗܡܢܘܢ ܐܢܝ ܣܪܣܬܘܬܐ ܡܪܘܟܘܢ ܝܠܗ. ܒܥܝܢ ܘܓܙܢ. ܐܕܝܘܡ ܗܡܙܘܡܢ ܥܡ ܓܝܠܐ. ܐܡܝܪܝ ܩܬܗ، ܡܢ ܡܘܬܒܢ ܐܢܐ ناراحت ܝܘܢ. ܐܢܐ ܓܘ ܫܘܠܢ̈ܐ ܕܡܘܬܒܢ ܠܐ ܝܘܢ ܚܒܝܛܐ. ܓܘ ܟܠ ܓܡܥܝܬܝ ܡܢ ܡܘܬܒܢ ܛܠܝܒܢ ܓܝܠܢ ܓܪܓ ܗܘܝ ܠܗܘܢ ܚܨܐ ܚܝܠܢ̈ܐ ܕܥܬܝܕ ܕآینده ܕܡܠܬܢ ܝܢܐ. ܡܝܩܪ̈ܐ ܕܒܟܠܝܐ ܝܢܐ ܒܬܪ ܬܪܝܒܘܢ ܗܡܙܘܡܐ ܝܢܐ. ܬܓܒܪ̈ܢܐ ܕܡܘܬܒܐ ܗܘܝܐ ܝܢܐ. ܡܘ ܥܒܝܕܐ ܝܢܐ ܩܐ ܕܐܢܝ ܓܝܠ̈ܐ ܓܘ ܕܐܢܝ 12 ܫܢ̈ܐ ܕܩܕ ܐܢܐ ܡܫܬܐܠܢ؟ ܐܢܐ ܩܘܒܠܛܝܒܘܬܝ ܡܩܪܘܒܢ. ܩܘܒܠܛܝܒܘܬܝ ܡܩܪܘܒܢ ܩܐ ܡܘܬܒܐ ܕܩܐܡ، ܐܗܐ ܡܘܬܒܐ ܕܐܕܝܐ ܝܠܗ. ܩܕ ܡܢ ܕܗܘ ܝܘܡܐ ܕܐܬܝܐ ܝܬܝܒܐ ܝܠܗ ܥܠ ܟܘܪܣܝ، ܫܘܬܦܘܬܐ ܕܐܠܝ ܡܫܘܬܐܣܐ ܝܠܗ. ܐܝܬܢ. ܒܨܘܪܐ ܝܢܐ، ܐܝܢܐ ܐܝܬܢ. ܡܘܬܒܐ ܕܩܡ ܕܐܗܐ ܡܘܬܒܐ. ܗܘ ܝܘܡܐ ܕܐܬܝܢ ܐܢܐ، ܩܐ ܚܕ ܥܕܢܐ ܐܢܝܘܬܐ ܕܦܪܨܘܦܐܝܬ ܟܘܢ ܦܠܢ ܦܪܨܘܦܐ ܓܘ ܫܘܬܦܘܬܐ ܕܥܠܝܡ̈ܐ. ܐܢܝ ܠܐ ܝܬܘܢ ܫܡܝܥܐ ܡܘܚܒ̈ܝ. 300 ܥܕܢܐ ܗܕܡ̈ܐ ܕܫܘܬܦܘܬܐ ܐܝܬ ܗܘܐ. ܡܘܬܝܒܐ ܠܗܘܢ ܓܘ ܒܝܬܘܬ̈ܐ. ܐܢ ܓܝܠܐ ܕܝܢܐ ܠܐܟܐ ܬܝܡܘܢ، ܐܢ ܒܚܠܛܢ ܬܝܡܘܢ ܕܐܗܐ ܓܘܠܐ. ܐܕܝܘܡ ܕܐܡ ܚܝܢܐ ܡܢ ܣܦܪܝܘܬܐ، ܕܐܡ ܚܝܢܐ ܡܢ ܚܘܪܙܐ، ܥܒܕܘܬܐ، ܦܘܠܚܢܐ ܩܐ ܕܥܬܝܕ ܕܡܠܬܢ، ܕܥܬܝܕ ܕܡܠܬܢ ܐܢܐ ܠܐ ܝܘܢ. ܐܢܐ فسيل ܒܝܢ. ܐܢܐ ܠܐ ܝܘܢ. ܐܢܝ ܓܝܠܐ ܝܢܐ ܩܕ ܝܬܝܒܐ ܝܢܐ ܠܐܟܐ. ܐܢܝ ܓܘܢܩ̈ܐ ܚܡܬܐ ܝܢܐ ܩܕ ܓܗܐ ܩܘܕܡܐ ܡܪܘܬܐ ܥܒܕܝ ܠܕܐܗܐ ܡܠܬ. ܬܪܝ ܫܢ̈ܐ، ܬܠܬ ܫܢ̈ܐ، ܚܡܫܐ ܫܢ̈ܐ ܐܚܪܢܐ ܐܢܝ ܓܪܓ ܥܒܪܝ ܓܘ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܬܗܪܢ، ܐܗܘܙ، ܟܠ ܚܕ ܡܕܝܢܬܐ ܕܐܝܬܠܢ. ܝܬܒܝ ܗܘܝ ܡܘܬܒܐ ܕܡܠܬ. ܐܢܝ ܐܪܒܥܐ، ܚܡܫܐ، ܬܡܢܝܐ ܫܢ̈ܐ ܐܚܪܢܐ ܓܪܓ ܗܘܝ ܩܝܘܡܐ ܕܐܗܐ ܡܠܬ. ܡܢ ܓܘܪܟܐ.